ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် အောက်တိုဘာလ 3 ရက်နေ့ သောကြာနေ့ ညစပါး 8 နာရီအချိန်မှာ နရိန္ဒြာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမဲနော်ခင်က တာဝန်ယူတင်ဆက်ပီးလိုက်ဖို့ ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူမှာ AA က ခြုံခိုတိုက်ခိုက်ခရေအတွက်နန့် အကြမ်းဖက်စစ်တပ်က ဗိုလ်မှူးအဆင့်အပါအဝင် အယောက် 30 လောက် သေဆုံးလာခရေလို့ သတင်းထွက်နေရေဆိုရေ သတင်း၊ AA သိမ်းထားရေ တောင်ကုတ် ပန်းတောင်းလမ်းထားက လီသာတောင်စခန်းကို အကြမ်းဖက်စစ်တပ်က ပြန်လည်ထိုးစစ်ဆင်နေရေဆိုရေ သတင်းနန့် အာရက္ခဒေသကို အကြမ်းဖက်မြန်မာလေတပ်က ဗုံးကြဲခစွာကြောင့် စက်တင်ဘာ 1 လတိအတွင်းမှာ အရပ်သား 23 ယောက် သေဆုံးခပြီးကေ 49 ယောက် ဒဏ်ရာရလာခရေလို့ ULA က ထုတ်ပြန်ခရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်မှာ ထိုးစစ်ဆင်လာရေ အကြမ်းဖက်စစ်တပ် စစ်ကြောင်းတစ်ခုကို အာရက္ခတပ်တော် AA က ခြုံခိုတိုက်ခိုက်ခစွာကြောင့် အကြမ်းဖက်စစ်တပ်က ဗိုလ်မှူးအဆင့်အပါအဝင် အယောက် 30 လောက် သေဆုံးလာခရေလို့ သတင်းထွက်ပေါ်နေပါရေ။ ကျောက်ဖြူမြို့နယ်က ဂေါ်ဒူတောင်တန်းအနား ပတ်ဝန်းကျင်ကို စက်တင်ဘာလ 29 ရက်နေ့က စစ်ကြောင်းထိုးလာရေ အကြမ်းဖက်စစ်ကြောင်းစွာ ဂေါ်ဒူတောင်တန်းနန့် ကုလဘာကျေးရွာအကြားမှာ AA ခြုံခိုတိုက်ခိုက်စွာကို ခံခါရစွာ ဖြစ်တယ်လို့ သိရပါရေ။ ယင်းပိုင် တိုက်ခိုက်ခံခါရရေအတွက်နန့် အကြမ်းဖက်စစ်တပ်ဖက်က အခုပိုင် သေဆုံးခါရစွာ ဖြစ်တယ်လို့ ဒေသတွင်း စစ်ရေးသတင်းရင်းတစ်ခုက ပြောပါရေ။ ပထမလာရေ စစ်ကြောင်းစွာ AA ဘက်မှ ချေမှုန်းခံခါရရေအတွက်နန့် ဒုတိယစစ်ကြောင်းလာစွာမှာ ယင်းစစ်ကြောင်းကို AA က ညအချိန်မှာ ခြုံခိုဝင်ရောက်တိုက်ခိုက်ခရေအတွက်နန့် ဗိုလ်မှူးအဆင့်အပါအဝင် အယောက် 30 ကျော် သေဆုံးလာခစွာ ဖြစ်တယ်လို့ ဆိုပါရေ။ ယင်းဗိုလ်မှူးအဆင့်ပါရေ စစ်ကြောင်းစွာ စက်တင်ဘာလ 30 ရက်နေ့ညမှာ အထိနာခစွာ ဖြစ်ပြီးကေ အလောင်းတိကို အောက်တိုဘာလ 1 ရက်နေ့မှာ လာရောက်ဆွဲထုတ်လာရေလို့ စစ်ရေးသတင်းရင်းတစ်ယောက်က ပြောပါရေ။ အမှတ် 32 ရေတပ်ရင်း ပြိုင်းစည်ကေဖက်က တက်လာရေ စစ်ကြောင်းနန့် ဓညဝတီ ရေတပ်ဌာနချုပ်ဖက်က တက်လာရေ စစ်ကြောင်းရို့စွာ ဂေါ်ဒူတောင်တန်း ပတ်ဝန်းကျင်နန့် သစ်ပုတ်တောင်တိုက်နယ် ကုလဘာအကြားမှာ AA စစ်ရေးဗျူဟာအောက်မှာ အကျအဆုံးအထိအခိုက်များနေရေလို့ ဆိုခဲ့ပါရေ။ စက်တင်ဘာလ 29 ရက်နေ့ကခါလီ ဓညဝတီ ရေတပ်ဌာနချုပ်အနား စည်မော်ဖက်ကနေ ကုလဘာကျေးရွာဖက်ကို စစ်ကြောင်းထိုးလာရေ အင်အား 150 ကျော်ပါရေ အကြမ်းဖက်စစ်တပ် စစ်ကြောင်းနန့် ရေတပ်ရင်း 32 က ထွက်လာရေ အင်အား 100 ကျော်ပါရေ စစ်ကြောင်းရို့စွာ ရှေ့ဆုံးနောက်ဆုံး တက်လာခဲ့စွာမှာ ဂေါ်ဒူတောင်တန်း ကုလဘာကျေးရွာနားအရောက်မှာ AA ဘက်မှ ချေမှုန်းခံလိုက်ရရေလို့ သိရပါရေ။ ကျောက်ဖြူမြို့ပြင်ပမှာ ဖြစ်ပေါ်နေရေ တိုက်ပွဲမှာ အကြမ်းဖက်စစ်တပ်ဖက်က အကျအဆုံးများပြားကေလီ အင်အားတိကို ထည့်လို့ ဖြစ်ပနာ ထိုးစစ်ပြန်ဆင်လာရေအတွက်နန့် တိုက်ပွဲတိ နေ့တိုင်းဆိုရေပိုင် နေရာကွက်ပြီးကေ ပြင်းထန်နေရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ရခိုင်ပြည် တောင်ကုတ်နန့် ပခုက္ကူတိုင်း ပန်းတောင်းလမ်းထားက အာရက္ခတပ်တော် AA နန့် ပူးပေါင်းတပ်ရို့ သိမ်းပိုက်ထားရေ လီသာတောင်ကို အကြမ်းဖက်စစ်တပ်က ပြန်လည်ထိုးစစ်ဆင်လာရေအတွက်နန့် တိုက်ပွဲပြင်းထန်နေရေလို့ သတင်းရရှိပါရေ။ AA က ပြန်လည်သိမ်းယူထားရေ လီသာတောင်စခန်းကို အကြမ်းဖက်စစ်တပ်က ညက အောက်တိုဘာလ 2 ရက်နေ့ကခါ ပြန်လည်ထိုးစစ်ဆင်လာစွာ ဖြစ်တယ်လို့ စစ်ရေးသတင်းရင်းတစ်ယောက်က ပြောပါရေ။ ညောင်ကျိုးကျေးရွာနန့် မပါမဝေးမှာ တည်ရှိရေ တောင်ကျော်ရေ လီသာတောင်ကို အကြမ်းဖက်စစ်တပ်က ဆွန်လင်ကျေးရွာကနေလို့ လက်နက်ကြီးပစ်ကူ ဒရုန်းပစ်ကူ ယူပြီးကေ လီသာတောင်ကျော် ပတ်ဝန်းကျင်မှာ နှစ်ဖက်တိုက်ပွဲပြင်းထန်နေရေလို့ ဆိုပါရေ။ လီသာတောင်ကို ပြန်လည်ရယူနိုင်ဖို့အတွက် အကြမ်းဖက်စစ်တပ်က ပြန်လည်ထိုးစစ်ဆင်နေစွာကြောင့် တိုက်ပွဲဆက်လက်ပြင်းထန်နေပြီးကေ အကြမ်းဖက်စစ်တပ်စွာ ညောင်ခြေထောက်က တပ်ဖွဲ့ဝင်အင်အား ဖြည့်တင်းပြီးကေ ဆွန်လင်ကျေးရွာမှာ အဓိကစခန်းချပနာ လီသာတောင်နန့် ညောင်ကျိုးကို ပြင်းပြင်းထန်ထန် ထိုးစစ်ဆင်နေရေလို့ စစ်ရေးသတင်းရင်းတစ်ယောက်က ပြောပါရေ။ လက်နက်ပစ်ကူပီးရေ ဆွန်လင်စခန်းကုန်းစွာ ညောင်ကျိုးနန့် 4 မိုင်လောက် ကွာဝေးပြီးကေ တိုက်ပွဲစွာ ညောင်ကျိုးနန့် ဆွန်လင်ကြားမှာရှိရေ လီသာတောင်ကျော်မှာ ဖြစ်ပေါ်နေစွာ ဖြစ်ပါရေ။ အကြမ်းဖက်စစ်တပ်ဖက်က လေကြောင်းပစ်ကူအပြင် လက်နက်ကြီးပစ်ကူ ဒရုန်းပစ်ကူနန့်ပါ နေ့ပါညပါ တိုက်ခိုက်နေစွာ ဖြစ်တယ်လို့ သိရပါရေ။ ယင်းအပြင် ဦးချိုင့်ပွန် ညောင်ခြေထောက်ဖက်ကလီ စစ်အင်အား လက်နက်အင်အားတိ ထည့်လို့ ဖြည့်တင်းပနာ တောင်ကုတ်မြို့အထိ ရောက်အောင် ထိုးစစ်ဆင်ဖို့ ရည်ရွယ်ထားရေအတွက်နန့် ညောင်ခြေထောက်နန့် ဆွန်လင်ကျေးရွာကြားမှာ တင့်ကားနန့် လက်နက်ကြီး အတွဲလိုက် ပစ်နိုင်ဖို့ အင်အား 200 နီးပါးနန့် လက်နက်ကြီးတပ်ရို့ပါ ထိုင်ပြီးကေ ထိုးစစ်ဆင်တိုက်ခိုက်နေစွာ ဖြစ်တယ်လို့ စစ်ရေးသတင်းရင်းတိ ပြောပြချက်အရ သိရပါရေ။ အရာသတင်းတစ်ပုဒ်ကတော့ခါ အကြမ်းဖက်မြန်မာလေတပ်က အာရက္ခဒေသက ရပ်ကွက်ကျေးရွာတိကို ရည်ရွယ်ချက်ရှိရှိ ပစ်မှတ်ထား ဗုံးကြဲတိုက်ခိုက်ခရေအတွက်နန့် 2025 ခုနစ်၊ စက်တင်ဘာလ 1 လတိအတွင်းမှာ အရပ်သား 23 ယောက် သေဆုံးခပြီးကေ 49 ယောက် ဒဏ်ရာ ရလာခရေလို့ ULA/AA က ထုတ်ပြန်ခပါရေ။ 2025 ခုနစ်၊ စက်တင်ဘာလ 1 လတာအတွင်း ဖာဆား အကြမ်းဖက်စစ်ကော်မရှင် စကမ ၏ လေကြောင်းကနီ ဗုံးကြဲတိုက်ခိုက်ခစောကြောင့် သေဆုံးဒဏ်ရာ ရခရေ အာရက္ခဒေသက အပြစ်မဲ့ အရပ်သားပြည်သူတိ စာရင်းကို ULA/AA က ညက အောက်တိုဘာလ 2 ရက်နီက ထုတ်ပြန်စောမှာ ယင်းပိုင် ဖော်ပြထားခစော ဖြစ်ပါရေ။ သေဆုံးခရေ 23 ယောက်စော အမျိုးသား 19 ယောက်နန့် အမျိုးသမီး 4 ယောက်ရို့ ဖြစ်ပါရေ။ ဒဏ်ရာ ရလာရေ 49 ယောက်အထဲမှာ အမျိုးသား 29 ယောက်နန့် အမျိုးသမီး အယောက် 20 ရို့ ပါဝင်ရေလို့ ဖော်ပြထားပါရေ။ စက်တင်ဘာလ 1 လတာအတွင်း ဖာဆား အကြမ်းဖက် မြန်မာလေတပ်က ရခိုင်ပြည်က ကျောက်တော်၊ သံတွဲနန့် ချင်းပြည်က ပလက်ဝရို့ကို ဗုံးကြဲတိုက်ခိုက်ခစော ဖြစ်ပါရေ။ ပြီးခရေ စက်တင်ဘာလ 29 ရက်နီ နီခေါင်းဖက်က အကြမ်းဖက် မြန်မာစစ်တပ်က ပလက်ဝမြို့ကို ဂျက်ဖိုက်တာနန့် သုံး ခေါက်တိတိ ဗုံးကြဲတိုက်ခိုက်ခစောကြောင့် ပြည်သူ 2 ယောက် သေဆုံးခပြီးကေ 23 ယောက် ဒဏ်ရာ ရခပါရေ။ ယင်းပိုင်ပြင် စက်တင်ဘာလ 29 ရက်နီ ညစာပိုင်းမှာ အကြမ်းဖက် မြန်မာစစ်တပ်က သံတွဲမြို့ကို ဂျက်ဖိုက်တာနန့် နှစ် ခေါက်တိတိ ဗုံးကြဲတိုက်ခိုက်ခရေအတွက်နန့် အပြစ်မဲ့ ပြည်သူ 1 ယောက် သေဆုံးခပြီးကေ 5 ယောက် ထိခိုက်ဒဏ်ရာ ရလာခပါရေ။ ယင်းအပြင် စက်တင်ဘာလ 12 ရက်နီ မွိုးထ 1 နာရီ 5 မိနစ် အချိန်က ကျောက်တော်မြို့နယ် သရတပွန် ကျေးရွာက ပညာပန်းခင်းနန့် အမြင့်သိုက် ကိုယ်ပိုင် အထက်တန်း စာသင်ကျောင်းရို့ကို အကြမ်းဖက် မြန်မာစစ်တပ်က လေကြောင်းကနီ ဗုံးကြဲတိုက်ခိုက်ခစောကြောင့် ကျောင်းသူကျောင်းသား အယောက် 20 သေဆုံးခပြီးကေ 21 ယောက် ဒဏ်ရာ ရလာခပါရေ။ နောက်သတင်းပုဒ်ကတော့ခါ ရခိုင်ဘင်္ဂလား နယ်စပ်မှာ ARSA အကြမ်းဖက်တိကို ရှင်းလင်းနီရရေအတွက်နန့် မြန်မာဘင်္ဂလားဒေ့ရှ် နှစ်နိုင်ငံ ကုန်သွယ်မှု ကျဆင်းလို့ ရှိနီရေလို့ ကုန်သည်တိက ပြောပါရေ။ အရင်ကထက် နှစ်ဖက် ကုန်သွယ်မှု 80 ရာခိုင်နှုန်းလောက်အထိ ကျဆင်းလာပနာ် ဘင်္ဂလားဖက်ကလေ့ ရခိုင်ကို ယူဆောင်ဖို့ ကုန်တိကို လိုက်ဖမ်းစောတိ များလာနီရေလို့ ဘင်္ဂလားက ကုန်သည်တစ်ယောက်က နဝီစရာကို ပြောပါရေ။ ရခိုင်ဘင်္ဂလား နယ်စပ်တစ်လျှောက်က နေရာ 6 ခုမှာ စက်တင်ဘာလ 16 ရက်နီကနေ 29 ရက်နီအထိ တိုက်ပွဲ ဖြစ်ပွားခပြီးကေ ARSA တပ်ဖွဲ့ဝင် အလောင်းတချို့ စစ်ရေးသုံးဆောင်ပစ္စည်းတိနန့် လက်နက် ခဲယမ်းတချို့ကို သိမ်းဆည်း ရမိထားရေလို့ အာရက္ခတပ်တော် AA က စက်တင်ဘာလ 29 ရက်နီက ထုတ်ပြန်ထားပါရေ။ ယင်းပိုင် ရခိုင်နန့် ဘင်္ဂလား နယ်စပ်မှာ တိုက်ပွဲတိ ဖြစ်ပွားခစောကြောင့် မောင်တောမြောက်ပိုင်း ကြိမ်ချောင်း ကျေးရွာကနီ အထက်ပိုင်းလမ်းတိကို ကားဂိတ် ကားရှည်တိ လာလာခွင့်ကိုလေ့ ပိတ်ထားတုန်း ဖြစ်တေလို့ ဒေသခံ ကုန်သည်တိက ပြောဆိုပါရေ။ ကြိမ်ချောင်း တောင်ပြိုလမ်းနန့် ကြိမ်ချောင်း ဘောဒူလာ ဗန္ဓုလ လမ်းတိ အားလုံးကို ပိတ်ထားတုန်း ဖြစ်ပနာ် ဆိုင်ကယ်တိနန့်တော့ခါ လာလာခွင့် ပြုထားရေလို့ ဒေသခံ ကုန်သည်တစ်ယောက်က ပြောပါရေ။ ရခိုင်ဘင်္ဂလား နယ်စပ်မှာ မွတ်စလင်လက်နက်ကိုင်အဖွဲ့တိ လှုပ်ရှားနီစောကြောင့် နယ်စပ်လုံခြုံရေးကို အထူးတိုးမြှင့် လုပ်ဆောင်လာဖို့ ဖြစ်တေလို့ AA က စက်တင်ဘာလ 19 ရက်နီက ထုတ်ပြန်ထားပါရေ။ မောင်တောမြောက်ပိုင်းမှာ စက်တင်ဘာလ 16 ရက်နီ နောက်ပိုင်းကနီစလို့ ARSA နန့် RSO အကြမ်းဖက်သမားတိ စိမ့်ဝင် လှုပ်ရှားနီရေအတွက်နန့် AA က လိုက်လို့ ရှင်းလင်းနီစော ဖြစ်တေလို့ သိရပါရေ။ ယင်း အကြမ်းဖက်သမားတိကို ဘင်္ဂလားဒေ့ရှ် နယ်ခြားစောင့်တပ် BGB က အကြမ်းဖက် အရာရှိတချို့က အားပေး ထောက်ခံနီရေလို့လေ့ AA က စက်တင်ဘာလ 29 ရက်နီက ထုတ်ပြန် ပြောဆိုထားပါရေ။ နောက်သတင်းပုဒ်ကတော့ခါ ရခိုင်ပြည်မှာ 9 လအတွင်း မိုင်းနန့် စစ်လက်နက် အကြွင်းအကျန်ပစ္စည်းတိ ပေါက်ကွဲခစောကြောင့် 17 ယောက် သေဆုံးခပြီးကေ 92 ယောက် ဒဏ်ရာ ရလာခရေလို့ သိရပါရေ။ ပြီးခရေ ဇန်နဝါရီလကခါ သေဆုံးရေလူ 2 ယောက်နန့် ဒဏ်ရာရရေလူ 2 ယောက်၊ ဖေဖော်ဝါရီလမှာ သေဆုံးရေလူ 8 ယောက်နန့် ဒဏ်ရာရရေလူ 19 ယောက်၊ မတ်လမှာ သေဆုံးရေလူ 1 ယောက်နန့် ဒဏ်ရာရရေလူ အယောက် 20၊ ဧပြီလမှာ သေဆုံးရေလူ 2 ယောက်နန့် ဒဏ်ရာရရေလူ 12 ယောက်၊ မေလမှာ သေဆုံးရေလူ 2 ယောက်နန့် ဒဏ်ရာရရေလူ 10 ယောက်၊ ဇွန်လမှာ သေဆုံးရေလူ 1 ယောက်နန့် ဒဏ်ရာရရေလူ 3 ယောက်၊ ဇူလိုင်လမှာ ဒဏ်ရာရရေလူ 1 ယောက်၊ ဩဂုတ်လမှာ သေဆုံးရေလူ 1 ယောက်နန့် ဒဏ်ရာရရေလူ 4 ယောက်၊ စက်တင်ဘာလမှာ ဒဏ်ရာရရေလူ 1 ယောက်ရို့ ရှိခရေလို့ နဝီစရာ ၏ မှတ်တမ်းအရ သိရပါရေ။ ယင်း မှတ်တမ်းအရ ဇန်နဝါရီလကနီ စက်တင်ဘာလအထိ 9 လအတွင်း မိုင်းနန့် စစ်ကျန်လက်နက် ပေါက်ကွဲစောကြောင့် သေဆုံးရေလူ 17 ယောက်နန့် ဒဏ်ရာရရေလူ 92 ယောက်ထိ ရှိခစော ဖြစ်ပါရေ။ ထိခိုက်သေဆုံးရေလူတိ အထဲမှာ အရှည်တိ၊ ဆယ်ကျော်သက် လူငယ်တိ၊ အမျိုးသမီးတိနန့် သားကလေးရေအိုတိလေ့ ပါဝင်ပါရေ။ အခုဖြစ်စဉ်တိစော ရခိုင်ပြည်ထဲက မောင်တော၊ ဂွ၊ မြောက်ဦး၊ တောင်ကုတ်၊ အမ်း၊ ပေါက်တော၊ မင်းပြား၊ ကျောက်တော်၊ သံတွဲ၊ မြေပုံနှင့် ကျောက်ဖြူ စရေ မြို့နယ်တိမာ ဖိုက်ပေါခစွာ ဖိုက်ပါရေ။ နရိန်ဇရာ၏ မှတ်တမ်းအရ ဆိုကေ ဇွန်လာကနီ စက်တင်ဘာလာအထိ သေဆုံးရေလူနှင့် ဒဏ်ရာရရေလူတိစော တသိတသာ လျော့ကျလာနေစွာကို တွေ့ရပါရေ။ ရခိုင်ပြည်အတွင်းက အာရက္ခတပ်တော် AA သိမ်းပိုက်ထိန်းချုပ်ထားရေ မြို့တော်ရပ်ကွက်တိမာ လူမှုအဖွဲ့အစည်းတချို့က မိုင်းအန္တရာယ် အသိပညာပေးမှု ဟောပြောစွာတိနှင့် AA ၏ မိုင်းရှင်းလင်းရေး လုပ်ငန်းတိကြောင့် ပေါက်ကွဲထိခိုက်မှု လျော့ကျလာစွာ ဖိုက်နိုင်ရေလို့ သုံးသပ်စွာတိ ရှိနေပါရေ။ လူထုဘေးဒဏ်ခံနိုင်စွမ်း တိုးမြှင့်ဆောင်ရွက်ရေးအဖွဲ့က ဦးဇော်ဇော်ထွန်း ပြောစွာက ဒီ အမှန်တကယ် ခက်ခဲစွာလည်း ဖြစ်ကောင်းဖြစ်မှာပေါ့။ တကယ် မိုင်းတွေနဲ့ ပတ်သက်ပြီးတော့ အသိပညာပေးစွာတွေ၊ နောက်ပြီး အာရက္ခတပ်တော်ဘက်ကနေပြီး မိုင်းရှင်းလင်းရေး လုပ်ငန်းတွေကြောင့်လည်း အမှန်တကယ် ခက်ခဲစွာလည်း ဖြစ်နိုင်ပါတယ်။ ယကလည်း ရခိုင်ပြည်အတွင်းမှာ မိုင်းနှင့် စိုက်ကင်လာနာ ပေါက်ကွဲမှု ဖိုက်စဉ်တိ ရှိနေနိုင်ကေလည်း ဖုန်းလိုင်း အင်တာနက်လိုင်းတိ ပြတ်တောက်နေလို့ သတင်းအတိအကျ မရနိုင်ရေအတွက်နှင့် မသိနိုင်ရေ ဖိုက်စဉ်တိလည်း ရှိနေနိုင်ရေလို့ ဦးဇော်ဇော်ထွန်းက ဆက်ပြောပါရေ။ ရခိုင်မှာ မိုင်းအန္တရာယ်တိကို စိုးရိမ်နေရတုန်း ဖိုက်တီအတွက် ဒေသခံတိအနေနှင့် တောင်ယာလုပ်ကိုင်စွာတိကို ပုံမှန်အတိုင်း လုပ်ကိုင်နိုင်စွာ မရှိသေးလို့ သိရပါရေ။ ရခိုင်ပြည်အတွင်းက မြို့နယ် 14 မြို့နယ်အပါအဝင် ပလက်ဝမြို့နယ်ကိုလည်း AA က သိမ်းပိုက်ထားပြီးကေ ယင်းမြို့နယ် 15 ခုမှာ မိုင်းရှင်းလင်းရေးတိကိုလည်း AA က တစိုက်မတ်မတ် ဆောင်ရွက်လို့ ရှိရေလို့ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစွာ ဖိုက်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစွာ ဖိုက်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နှင့် ကိုယ်တောင်းဆိုချင်ရေ တေခေါင်ကို နရိန်ဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။